Chị Yogi, tôi xin nhận đọc mình là bà đến đi nên thọ nên sẽ đông của nế cháu là bái sẽ cháu nhé bao chàng đi dân độ bà xin tao chàng đi đây mà à xin đi càng đi nế thì à thành trên cụ đô thì à nà trên cụ đô nhà gỗ phiêu lâu sẽ phía bà đi nào lẽ bé ta nên là biểu lộ nếu mà phía bà đấy, à khu thì à thành chuyện cụ đồ biểu lộ bị đẹp khám mà thì à nà chuyện cụ đồ gỗ sẽ bị biểu lộ cha mẹ có, cô dân đồ, con đi đấy thì à thêm mà suy, đi bên đi đấy thì à thêm mà suy, à đi cả cả đó, thế thì à bà đang lo khổ ra bỏ nó, thế thì mà rồi ấy à cháu Loga ma yau ja rui dan myat de yau ja rui dan lou nai de lo tin tha da man bi me lo tia so de ya yau ja ma lou da mo ho yau ja ma ya da mo ho a myo thami mya le be chin chan jo ko bwa mya a thau yin yau ja mya ne dan du a cho ya nai de so da ko ti se chin ne san da ne thiri ma ro a chang ko paw pyo pya da pi ni da phit par de ဒီတဲ့ဘက်ထေရီမများထဲကထေရီမတစ်ပါးအကြောင်းကိုပြောသွားမှာဒီတဲ့ဘက်ပြောရမယ်ထေရီမကတော့ဗဒ္ဒကိစ္ဆာနာလို့ခေါ်တဲ့ဣဒ္ဓောဒရာထေရီမအကြောင်းပါဗုဒ္ဓရဲ့စာပေထဲမှာဣဒ္ဓောဒရာထေရီမအကြောင်းကိုအကျယ်တဝင်းတတိတသန့်ဖွင့်ပြတာမျိုးမရှိဘူးဘာဖြစ်လို့လဲဆိုတော့တဲ့ကျုပ်ကိုဤပါပဲ။ဘုရားအကြောင်းပြောပြီးဆိုရင်ဘုရားနဲ့ထတ်တူထက်ချက်မကွာကုသိုလ်လိုက်လုံနေတဲ့ဣသောဒရာထေရီတဲ့ပါပိသမလို့ပါ။ဒါပေမဲ့ဘုဇင်းတို့ရဲ့စိတ်ထဲမှာဘုရားတရားသံဃာယနာ၃ပါးကိုစိတ်ထဲမှာထားရတာမှန်ပေမဲ့သံဃာထဲမှာဣသောဒရာထေရီပါခြင်းမှာပါနေတဲ့တဲ့။ဘုရားတဆူဖြစ်လာတာသည်နောက်ကထောက်ပံ့ပေးတဲ့ပုဂ္ဂိုလ်ကောင်းတွေရှိလို့ဘုရားဖြစ်လာတယ်ဆိုတာကိုတခါကြရင်မေ့နေတတ်တယ်အခုကလူတွေပြောနေကြတာမလားအောင်မြင်တယ်ယောက်ျားရဲ့နောက်မှာထောက်ပံ့ကောင်းကိုပေးနိုင်တဲ့အမျိုးသမီးတွေရှိတယ်ဆိုတာအခုလည်းဒီလိုပါပဲကောရမဗုဒ္ဓံဖြစ်လာမဲ့ပုဂ္ဂိုလ်ရဲ့နောက်မှာကောရမဗုဒ္ဓနိနိဒုက္ခဒုက္ခကိုခံပြီးတော့ပါရမီဖြည့်ခဲ့တဲ့ပုဂ္ဂိုလ်တယောက်ရှိခဲ့တယ်။သူကတော့ရတ္တောဒရာပေါ့။သူရဲ့ဘဝမှာအာကုယာဆိုလို့ယောက်ျားဖြစ်တဲ့သေဒ္ဓတမင်းသားပြီးတော့ယောက်ျားမဖြစ်တဲ့သရဏဘယံကြီးပြန်ပြီးတော့ခေါ်ရမေပေါ့။ယောင်တော့ဆုံးပါဆိုတဲ့အတိုင်းယောက်ျားကိုယူပြီးတဲ့အချိန်ကစားပြီးတော့ယောက်ျားရှိရမှာသွားနေခဲ့ရတာကို။အော်တိရတာမင်းသားလည်းပဲ။သားလေးယသားလေးပဲရှိသေးတယ်။အဲ့ဒီအချိန်မှသူ့ကိုစွန့်ပြီးထွက်သွားခဲ့တယ်။အော်နှစ်တွေကြာခေတ်ကာလတွေကြာတဲ့အခါမှာတိရတာမင်းသားဘုရားဖြစ်လာတယ်။ဘုရားဖြစ်ပြီး9ဝါမြောက်မှာပဲသရဏဘယံကြီးကနေပြီးတော့ရတ္တမရတ္တကိုအောင်ပြုပြီးယန္တဘဝနဲ့ပြိနိဗ္ဗာန်ဆံသွားခဲ့ရတယ်ဘယ်လိုပဲပြောပြောအာကုရထဲမှာမိတ္တောဂေါရမီကြံသေးတာဖြစ်တဲ့အတွက်အာကိုကျင်သေးတယ်ဒါပေမဲ့မိတ္တောဂေါရမီကလည်းပဲပါမီကလည်းပြည်လာပြီးပြီးတော့အာကိုရလည်းမရှိတော့ဘူးဆိုတော့မဟာသမယတုံးမှာပါတဲ့ရဟန္တာ900ရဲ့အမျိုးသမီး900တာကီဝင်အမျိုးသမီးပေါ့နော်အဲ့ဒီ900နဲ့အတူဘုရားစီသွားပြီးတော့ရဟန်းပြုသွားခဲ့တယ်။အော်နတ်တော်ထဲမှာလीဘသူပဲကြည်လန်းကြည်လန်းအာဝဲမလို့တယောက်မှမရှိတော့ဘူး။ဘာဖြစ်လို့ဆိုတော့နတ်တော်မှာရှိတဲ့လူအလုံးဟာသူ့ကိုပဲအာကိုနေတာသူကအာကိုရတာမဟုတ်ဘူးအဲ့ဒါနဲ့မထူးပါဘူးလीပြီးတော့
အာဟုရမဲ့သွားတဲ့ပုဂ္ဂိုလ်ထဲမှာထင်ရှားပြီးကြံခဲ့တာနှစ်ယောက်ပေါ့ရတောဒရာယေပြီးတော့ဇနပဒကလျာဏီယေနှစ်ယောက်ပေါ့သူတို့နှစ်ယောက်ကမိတို့ရောဂေါရမီကိုဥပိ္ပစေပြုပြီးတော့ယဟန်ဖြစ်လာတယ်ဒီလိုနဲ့တရားကျင့်လိုက်တာရတောဒရာထေရီကနှစ်ပတ်တွင်းမှာပေါ့နော်14ရက်တွင်းမှာယဟန်တာဖြစ်သွားတယ်ဒီလိုနဲ့ပဲလောကီကိုဖြတ်သန်းဖြတ်သန်းရတဲ့အသက်ဆိုတာငယ်လာတာမှမဟုတ်တာအသက်ကကြီးလာတာကိုဗျတည့်ရဘုရားရှင်အားလည်းဗျာစကြိုဖေစကုတ်တောင်ချောင်းမှာတရင်သုံးနေတဲ့အချိန်ဘုဒ္ဓဂါယရောက်ဖွစ်တဲ့ပုဂ္ဂိုလ်များဖေစကုတ်တောင်းအဲ့ဒီဖေစကုတ်တောင်းမှာဘုရားရှင်တရင်သုံးရအကြောင်းလေးရှိပါတယ်ဒါလေးကိုအောင်ပြုပြီးတော့နိုင်ယူလို့ရတာပေါ့နော်ဒီလိုပဲတဲ့ရေတော်ရာထရီကလည်းပဲရာဇဂျိုဘေကုနေကြောင်းကြောင်းမှာသတင်းသုံးနေတဲ့အချိန်ခန္ဓာကလည်းပဲဗျာတည်တဲ့တိုင်းပဲဗျာထူကြတဲ့ပုဂ္ဂိုလ်တွေပဲခန္ဓာမအိုရဘူးမနာရဘူးဆိုတာရှိမှမရှိတာဘူးဗျာဇာတိရဲ့အကျိုးဆက်အနေနဲ့ရလာတဲ့ထဲမှာဆိုရင်ဇရာနဲ့မရဏကတော့ထိတ်တန့်မှရှိတာကိုအခုမရဏသေခြင်းတရားမရောက်ခင်မှာဇရာအိုခြင်းတရားရောက်လာပြီဆိုတော့โอ้งาแลเป้ตลอดโอลาบีเป้งาเยชีมาซูยิงตรุณาบีนจีมีตรอบอระมิพี่รอตะโกจีล้นบาเรซูเรยันดาจีฤปรินิพพานสั่นทวาจาบีงาแลเป้ปรินิพพานสั่นโบฉิ่นตันบีทินบาเยลีซูบีรอသူရဲ့အာယုအသက်ကိုပြန်ကြည့်တဲ့အခါမှာဒီနေ့ပဲပြိဋိဘံဆံပါတယ်အဲ့လိုပြန်ပြီးကြည့်တဲ့အချိန်ဟာအသက်58နှစ်မြောက်ဖရာတဲ့စောပြီးတော့နှစ်နှစ်စောပြီးပြိဋိဘံဆံတယ်ပြောရမှာပေါ့နော်အသက်58နှစ်ရောက်တဲ့အချိန်မှာသူကြည့်လိုက်တော့အိုးငါကဒီနေ့တင်ပဲပြိဋိဘံဆံရတော့မှာပါလားမဖြစ်ဘူးမဖြစ်ဘူးပြိဋိဘံမဆံခင်လေးတော့ဘုရားကိုသွားရှောက်ပြီးအပြည့်တွေတောင်းပန်အောင်မအဲ့ဒါနဲ့ဘုရားရှိရာဖြစ်တဲ့ခေစကိုတောင်းကြောင်းသွားပြီးရင်ဘုရားကိုရှောက်ဖို့အရှင်ဘုရားဒီပြောတော့ဒီနေ့ပြိဋိဘံဆံပါတော့မယ်ပေါ့လေခန္ဓာကိုယ်လည်းအိုးပြီးတော့ခါးတွေကိုင်းနားတွေလည်းထိုင်းပါပြီဒါကြောင့်ဒီပြောပြိဋိဘံဆံပါတော့မယ်ဘုရားကတော့ပဲဒါမလဲဗျခန္ဓာတို့ကခံစားနေရတဲ့ပုံကိုယ်တည်းရောကိလေသာလည်းကင်းနေပြီတန်တိဒုက္ခထာဝရညဉ့်ညံ့ဖြစ်တဲ့နိဗ္ဗာန်ကိုမျက်မှောက်ပြုမဲ့ပုဂ္ဂိုလ်တရားပြိမဲ့ဆံတော်မဲ့ကိစ္စကိုဖရမေတ္တာပဲအေးရတော်တရားပြိနေမဲ့မဆံခင်မှာတော့တကူလည်းပြခဲ့ပါတရဝတွေရဲ့တန်တရားကိုလည်းပယ်ဖြောက်ပြခဲ့ပါတဲ့ဖရကလက်ချက်တောင်းဆိုတယ်တကူလည်းပြပေးခဲ့ပါနှစ်သရဝတွေရဲ့စိတ်ထဲမှာဖြစ်လာနိုင်တဲ့အံတရားတွေကိုလည်းပဲပယ်ဖြောက်ပေးခဲ့ပါမေးစရာတွေးစရာပေါ့လေဖះဆိုတဲ့ပုဂ္ဂိုလ်တယောက်ရဲ့နောက်ကနေပြီးတော့ထက်ချက်မကွာလိုက်လာတဲ့အမျိုးသမီးတယောက်ရဲ့ရည်ရွယ်ချက်ကိုမသိဘဲနဲ့အပြည့်တွေပြောမိပဲဆိုရင်လူတွေကပြည့်စွာသိမြင်တတ်တာကိုဗျအရိယာမဖြစ်သေးသေး၍ဒိဋ္ဌိဆိုတာလွှမ်းမိုးနေတဲ့ပုဂ္ဂိုလ်တွေပုရုဇဉ်တွေဟာအချစ်တဲ့အပြည့်ပုံမြင်တတ်တယ်ဗျယေတောရာရဲ့ရည်ရွယ်ချက်ယေတောရာရဲ့ပိဋကမှုနဲ့ပတ်သက်ပြီးမသိဘူးဆိုရင်ပုရုဇဉ်ပုဂ္ဂိုလ်တွေကတမျိုးမြင်တတ်တာကိုအဲ့လိုမြင်မှဆိုလို့ဘုရားကနေပြီးတိုက်တွန်းတာပေါ့လေအဲ့ဒါနဲ့တကူကိုရင်မပြဘူးတန်တရားကိုရင်ပယ်ဖြောင်းပေးတယ်မှန်ပါဗျာတဲ့ပြောဆိုလဲပြောပေးတာပေါ့လေတဲ့မပြောခင်မှာတောင်းပန်ဗျာစီတဲ့ဘုရားရဲ့နာမရှိတဲ့ပုဂ္ဂိုလ်တွေအားလုံးအပြစ်မရှိခင်အပြစ်မသိခင်ကမှားခဲ့တဲ့အမှားတွေရှိမဲ့ဆိုရင်လည်းပဲသိခံပေးကြပါကန္တထေရီယပြီးတော့
ဖះကိုတောင်းပန်ဖះကိုတောင်းပန်တယ်ပေါ့အရှင်ဘုရားအနေနဲ့လည်းပဲတပြီတော့ပေါ့နော်အပြည့်တွေရှိခဲ့မဲ့ဆိုရင်ဝင်လို့ပြေးပါတိကံမို့တောင်းပန်ပါတယ်တဲ့အဲလိုတောင်းပန်ပြီးတဲ့အချိန်မှာသူဖြတ်သန်းတဲ့ဘဝအကြောင်းကိုပြန်ပြောပြတာပေါ့လေပထမဆုံးပြောပြတာတော့ပိဿုပံကိုရင်ပြောတယ်တပြီတော့ဟာတဲ့သောဘဗုဒ္ဓဘီရင်ကြီးရဲ့သမီးတော်ပါတိရဒမင်းသားနဲ့အင်အောင်ကြတယ်တတယောက်လည်းရခဲ့ပါတယ်ကပိလဝတ္ထုနေပြီးတော့မကပါဘူးတဲ့ကာမ17ဘုံမှာနတ်ကလွဲရင်တဲ့သူ့ထက်လှတဲ့သူမရှိပါဘူးဗျာတဲ့ဘုရားကိုတော့ခဏဖះမှာပေါ့ဗျာတဲ့ဖះလာတော့မလှဘူးလေသူ့ရဲ့ကောင်းဘယ်လောက်ထိလှတယ်ဆိုတော့သူပြုတ်ပြတယ်ပြီးတော့တဲ့ဘလို့ဖြတ်သန်းခဲ့တယ်ပေါ့နော်သူ့ရဲ့ဘဝမှာအချမ်းရေပေါ်လိုက်တာဒါကြောင့်နာမည်ကယတောဒရာယတဒရာခေါ်တယ်ယတကအချမ်းရေဒရာကဆောင်းတာမူရင်သူ့ရဲ့နာမည်ကဘဒ္ဒကိသနာဘဒ္ဒကိသနာရဲ့အဓိပ္ပာယ်ကတော့အခုခေတ်ခေါက်ရွှေဆိုတာရှိတယ်ခေါင်းရွှေလိုပဲတံပိုးမြင့်မားပြီးတော့အယောင်လက်နေတဲ့အသားပိုင်ရှင်တဲ့အောစရာပဲဗျသူတို့ရဲ့ခန္ဓာကိုယ်သားရည်ရလဲတော်တော်လှမှာပေါ့လေအဲကြောင့်သူ့နာမည်ကိုဘတ္တကိစ္ဆာနာလို့ခေါ်တယ်ဒါပေမဲ့မြတ်သောပြည်သိတာတော့ယတ္တဒရာပေါ့လေဒီလိုပဲဘွားကိုလေလူလေသိမရှိမျက်နှာတစ်ချက်မညိုရအောင်ဖြတ်တန်းခဲ့ရတယ်ပေါ့လေဒါပေမဲ့အတိတ်ကိုပြန်ပြီးပြောရမယ်ဆိုရင်တော့တဲ့လွန်ခဲ့တဲ့၄သိန်းကျင်နဲ့ကဘာတသိန်းကာလတုန်းကတဲ့ဗရမဝရီဆိုတဲ့မြို့ကြီးမှာသူဟာတထေးရဲ့သမီးတယောက်ဖြစ်ခဲ့ပါတယ်တဲ့အဲ့ဒီချိန်မှာဒီဘင်္ဂရာဘုရားလည်းလောကမှာပွင့်ထွန်းပေါ်ပေါက်လာတယ်မြို့သူမြို့သားများလည်းပဲဘုရားကြွမယ်ဆိုတော့တောင်းဝန်ယူပြီးလမ်းတွေဟုတ်ကြလမ်းတွေခင်းကြပေါ့လीလုံနေကြပါတယ်တဲ့လမ်းတွေပြီးသွားလို့ဘုရားကြွလာတဲ့အချိန်မှာပဲသူဟာဂျာပန်လေးရှင်းပွင့်ယူပြီးတော့ဘုရားကိုလာပူဇော်တယ်ပေါ့လीမိရွယ်ပဲနဲ့တွေ့ရတာကတော့ယသိလေးတစ်ပါးပါအဲ့ဒီယသိကိုမြင်လိုက်တာနဲ့တပြိုင်နေတဲ့ယသိလေးကိုမြင်ရယုံတဲ့တင်ပဲသူရဲ့အသက်ရှင်သန်တာထိုက်တန်ပြီလို့တွေ့ခဲ့တယ်ဒါအဝေးကပေါ့နော်တပြည့်ပြည့်နဲ့ဤရောက်လာတဲ့အခါမှာတစ်သူဟာဘုရားကိုလည်းကြည်ညိုတဲ့ပုံကိုတရားနှင်းဘုရားရဲ့နာမှာတရားခင်ပြီးနေတဲ့ရသေးလေးကိုလည်းကြည်ညိုတဲ့စိတ်ပေါ့နော်ဖြစ်ခဲ့တယ်ရှိလဲရှိခဲ့တယ်အဲ့လိုကြည်ညိုတော့ဘာတွေလှူအမှန်းလဲမသိဘူးလှူစရာလည်းဘာမှမပါဘူးပန်းကရှစ်ပွင့်ပါတာကိုဒါကြောင့်မို့ငါးပွင့်ကိုတော့လှူလိုက်တယ်ပေါ့လေသုံးပွင့်တော့သူလက်ထက်မှာကျန်တယ်အဲ့ဒီချိန်ထိသူ့အမေသာရှင်တရားစုမပန်းသေးဘူးလေဒါကြောင့်မို့သူလည်းပဲဆူတောင်းဖို့စိတ်ကိုမရှိသေးဘူးအဲ့ဒီချိန်မှာဒီပင်ကရဖျားနေပြီးတော့သူ့အမေသာရှင်တေကိုမိတ်ကြတဲ့စကားပေါ့လေဒီဘဝတင်ပဲကိလေသာကင်းစင်ပြီးတော့ပရိနိဗ္ဗာန်ပြုခြင်းသလားအဲ့လိုမဟုတ်ပဲနဲ့ကိလေသာထူပြောတဲ့ပုဂ္ဂိုလ်တွေရဲ့ခန္ဓာမှာကိလေသာကင်းစင်အောင်လုပ်ပေးတယ်ဘုရားဖြစ်ခြင်းသလားနှစ်ခုတည်းကတစ်ခုယူရပေါ့လေလူဆိုတဲ့ပုဂ္ဂိုလ်ဟာများသောအပြင်တွေ့ပြီးဆိုရင်အတ္တရှိလို့နဲ့ဒူပါရဲ့ကိုယ်အတွက်ပဲကိုယ်အရင်တွေ့တာဒါပေမဲ့တဲ့ရှင်ရသေးရတဲ့ကိုယ်အတွက်ရင်မတွေ့ဘူးနဲ့များအတွက်အရင်တွေ့တယ်တဲ့အဲ့လိုချိန်မှာတဲ့သူရဲ့နောက်ကနေပြီးတော့ထက်ကြမကွာလိုင်းရင်နဲ့လောသမ ्या ကုသိုလ်ကိုပြီးအောင်ဖြည့်ပေးခြင်းနဲ့ပုဂ္ဂိုလ်တရားဖြစ်ခြင်းခဲ့တာပေါ့နော်သူဥပမာပြီးတာတော့ဥစ္စာဘန္တာတွေမပြောင်းပြောင်းထိမ့်သိမ့်ထားတဲ့ဘန္တာကြီးမှုလို့ပဲတဲ့ရာသမ ्या ဥစ္စာလုံးဝဟာခွက်မရှိဘဲနဲ့တိုးတဲ့တိုးဖြိုးတဲ့ဖြိုးအောင်စုပြီးတဲ့လူလိုတဲ့ဒီတိုင်းပဲတဲ့ဖျားလောင်းဖြတ်တန်းတဲ့ဘဝမှာ
lâu cái này cú đồ đi miền miền bị bá gì chưa bao mới xí bá gì nè sau đấy sang đó nè phi bê khét đồ thì à ô ở đó nè ô con này đã xí gan đi đó súp ăn đi đó tùy đó đi tu lê về đi lùm yêu phi bê gì nè sang đó bỏ đi đi bỏ đó tu lê tao nào bỏ đi đã rồi anh cha bị đã về tu mấy đã sau đấy mới được tu mới đã xin đi ye lu a che a long go no phi bê gì nè sang đó xí tu tiya parami phi bê bỏ bia để chú ý đuổi đem mà lấy mình đuổi đem bố của biểu âm mà bỏ nó em yêu đa đi áo em yêu mi đi áo và chế bi số ye em biết cả mi đa đa áo ta chẳng bộ tan đi áo được kiến sinh gì bộ đuổi bê phiao bê kê ba sửa bây giờ biểu đề sẽ là ai mà tôi đuổi ra về tu đi ye đi go chế đa tân hạ chế cảm ơn chín chín đam mộ u đồ ý su bi hồ đấy chế kia là à ô sĩ à bây giờ chín đam đuổi bò đi bảy đam đuổi bò à là su bang kia đấy bò đi anh lu su bang này chế ma về đấy thì bên cạnh phi anh ga naga u chi bi rồi bây giờ bò đi à tum mi da shen di pha ma bu zi am lu lo ang u u đồ pi ang pi me bo gu le nào cả các bạn đi về phía mẹ bố biết xem cho mấy số nó tu mê đa xin đi ở bar mi phía bên xe xe phía mà ngã tu mê đa về đa rồi sẽ gặp lulu biểu lại đa vô biết thế kia thế kia tam a tam bồ đề tam bên như đa nhang go giáo nào cả à bi wa thập ban bi mẹ bố gu ti yao phía cô phía mẹ số đa vô phía ngã à ma khả năng đa ta chẳng mồ nấu đi áo của dưới gì á mà lô bộ tu mấy đào của bé chuẩn bị tòa lại ta chẳng lúc mà con này tu mấy đào của bé khó bị tòa lô gì này khi lên giao mẹ ao mi này khi lên phi mẹ bố ô ai lô bây giờ bị đẹp mà tu tay chín là đã bị đẹp thì lô này bố à bố à miá rồi bố lý phi tăng khi ara bố à bông green này chỉ biết phi tăng khi ara hello green energy phía đằng đấy bùa mà lên về đấy phía lòng lô trên đấy tam bên như đang nhảy ya ba zero số đấy sang đó này đấy xong xong đấy khám mà lên về chỉ nên zua xong khăn khép vào đấy ngã gù tu miếng gù xong lại luôn ngã gù tu miếng bị lại luôn xí thế mà tất cả lấy đâu mà bắt qua khép à ô sẽ à bây giờ khách đàn nào bây giờ xây làm số khách vụ đấy xây làm góc khách vụ mà lâu bây giờ tôi đâu mà lâu tôi chết đấy tôi đi à ta bên như đã nhận ra ya mà rồi tôi đã tiền tiền bây giờ rồi đó phía đằng kia đó là kia đó đấy ta nhớ bỏ miếng rồi mà bây giờ bây giờ ra rồi cha cũng mà bỏ xong chỉ nghe ba đêm mà mấy mà ô xong đấy rồi đó à xong cái này bố của bé gái chị ô xong tụ bé gái đó học đạo bỏ đồ cũ đồ lưu trên nó xong nào đi con này biến chỉ để cả mà ha khi mà cũ đồ lưu trên này chỗ xong giờ là khi mà cũ đồ lưu trên đó xả là mấy em lưu lâu mà rồi lưu ở bên biếu mà về cũng biếu này giờ chỗ gì khi nhà gặp bà mi phi gì xả luôn chỉ để mấy mà xong à là ô sao mà phát ra ô đa nhà một bên bên mà sang anh mà tao vào đi ăn tan đi ăn đi kiến đó học bị cái ô lưu đi ăn đi ra mà bỏ nó lâu đồ ở đó mì nì bên mẹ khai ăn đồ mà mì vừa được cho ta đã gốp vậy tu ở cũ đồ lâu lâu xong này để xong khai này bố cô về lấy để chép lại tiền chi ô chú ông mì ra mà bỏ biểu ra mà bỏ à cô xong khi này bố cô bé gái chỉ bị tụt béo béo ra, hoa cái gì này chỉ bị đó, tụt cô xong khi đó, anh lúc xong khi đó rồi, xí thằng mà mình nói đấy bị, chỉ nên đã, tất cả xong là anh đại, phía lâu mà, bảo mình được cú, đâu bị, bị đó, tụi nhìn này lùi bị đó, mới ra đấy, đã đi bỏ đi, bộ đạp bây giờ gặp bỏ đi phía lòng ta gọi là
son đấy rồi đó với tân ra ra mà rồi tí đại yếu vậy cháu cha gà son đã cái ra mà xíu đi tôi mới ra làm mà không đã miết miết tôi có này mới khi ra đó hiện nay lo bị mới khi ra đó à cô khéo lo à tin nhà mày bị phát tăng khả năng học tôi ăn mặc cái này mà bà đấy vậy cô trên đi lại mà bia khéo vào tra đi lại cho mà tôi khéo vào đi lo miêu bí sống này là bố của tiểu bà ta cô tâm ý cô sống bố già lo đấy cái sao mà mau đã à cô kịp mà bỗng lý tôi chút sống đi ra về lý khả năng mà tôi có nghĩa là về toàn mình hay mà tăng đi áo phải cho đến đi áo mà cô tôi sẽ nè chỉ cho ông tôi tìm bí đoá ra về làm mình hay nè làm mình đủ tôi nhìn nè nhìn nè lưỡi ra để ta gọi là về xong lại đã về ở đây nhà mà sinh ra chỉ là bỏ nó đi lùm nhiều bít đàn lon chít đàn lon đen em yêu thương mi tiêu vậy ta chứ chỉ nhà mà về ta bị mẹ tụi nhau rồi mà đi uzen rồi mà phi dễ vui vậy bị gà về chỉ nhiều bia gì đó phải phi lùi lên uzen rồi vậy xây mà ở đây là loài mua ra là phi đẹp rồi sáng giờ này mình chú ý ra đồng mà à bia mi giờ nào lưu giờ này mà bia ra đồng mà mi bảo bia miền đất để xây xí đẹp bao gồm điều à mi bảo được cô tôi nhà bà gì đó mi bảo được cô tôi nhà bia đó ta bên nhiêu đó nhà ngôi nhà bà gì đó xây miếu dân mà mỗi năm mà nó chém bộ xí mà lại mà họ cô gọi là nếu chồng mà ta chỉ là tăng ta chỉ có a lê bê lô tăng ngày khán giả chứ tăng ngày có bố chế lô ta chỉ là khán giả chứ chỉ nhiều đấy sẽ đi bắt qua mà à bây sau đó sẽ đi sau là mà ta nhớ mỗi dân hòa đi mà thấy chém bộ đi lô miêu mi mẹ để bố gọi đi sẽ thả này uzen lo jom nya de pogo ri ne thait da ba lo ma mi phi bu ta nyaw sin na ji de o ya u la ro mya thait dan lai da tu ro thait dan ni a me lo a phi lo kho thait de pogo ri a me phi ga le be ta yi ta mi lo kho thait de pogo ri be ba phi lo le a phi ta ta ben yu da nyan ya me so yin son bo a sin tin son khan bo bo no ဝိသန္ဓရာဇာမစဉ်ကြည်သိသာ၏အဖေရဲ့ညီမလေးကိုမစွန့်လိုက်ပါနဲ့ညီမလေးကငယ်သေးတယ်သူဟာဘလောက်ပဲတိတတ်တယ်ပြောပြောခံနိုင်မရှိသေးဘူးပါးကိုသာစွန့်လိုက်ပါမလွယ်ဘူးမလွယ်ဘူးကိုယ်စံဘယ်လိုလုပ်မလဲစားစရာကြွေးတာတောင်မှသူ့ကိုပိုမပေးလို့ဆိုတော့ဒေါသဖြစ်တဲ့သားဘောစရာဝယ်ပေးတဲ့ခါမှလည်းပဲကိုယ့်ကိုကောင်းတာဝယ်မပေးလို့စိတ်ဆိုးတဲ့သမီးဒေါသထွက်နေတဲ့သားနဲ့စိတ်ဆိုးတဲ့သမီးဟာလောဘဒေါသမောဟကင်းအောင်ပြိုစတဲ့ပုဂ္ဂိုလ်တဦးတယောက်ရဲ့သာသမီးမဖြစ်ထိုက်တာကအမှန်ပဲဗျအခုသူပြောပြတယ်လေသားကိုလည်းဆုံးခရတာပဲအဖေကမချင်းလို့စွတ်သွားတာကိစ္စမရှိပါနဲ့အမေကတော့ဝန်းနဲ့လွယ်ပြီးမွေးထားတာလေဒါပေမဲ့တန်ပင်ညူတာညံကိုသာရမယ်ဆိုရင်ဆွန်ရဲတယ်တဲ့အဲ့လိုဆွန်ရလို့လည်းပဲဒေါ်သာလည်းမဖြစ်ဘူးစိတ်လည်းမဆိုးပါဘူးတဲ့သူ့ဘဝမှာပြည်စည်းဥစ္စာလည်းအများကြီးဆုံးခဲ့ရတယ်ရှင်းပြောမယ်ဆိုရင်နိုင်ငံနဲ့လူမျိုးကိုပါအာလုံးဆုံးခဲ့ရတာတဲ့ဒါပေမဲ့တဲ့အဲ့လိုဆွန်ရလို့လည်းအကုသို့မဖြစ်ဘူးဥသို့ဖြစ်အောင်ပဲလုပ်ပေးခဲ့တာတဲ့ပြီးတော့ဘဝဆိုတာရှည်လျံလွန်တာဖြစ်တဲ့အတွက်တဒုက္ခတွေအများကြီးကြုံခဲ့ရတယ်ပေါ့နော်အဲ့လိုဒုက္ခတွေကြုံတဲ့အခါမှာလည်းပဲသူရဲ့ပါရမီဖြစ်ပဲကောင်းမွန်စွာကုသိုလ်လုပ်နိုင်ပါစေတော့ဆိုလေဆုတွေကိုအများကြီးတောင်းခဲ့ရပါတယ်စန္ဒကရီဇတ်မှာဆိုရင်ကျင့်သီတာကြီးကိုဗျာမျက်စိတ်မိနေတဲ့ယောက်ျားတစ်ယောက်ရဲ့ခံစားချက်ကိုနားလည်တဲ့မိမဆုတောင်းတာလေးမျက်စိတ်ပြေပါစေတော့ဆုတွေလည်းအများကြီးတောင်းခဲ့ရတယ်ကုသိုလ်တွေလည်းအများကြီးလုပ်ခဲ့ရတယ်ဒါပေမဲ့ဘဝဆိုတာပုံပြန်ရှုပြန်ပဲတဲ့အတက်ကြာရှိတာကိုတဲ့ဖျားလောင်းတဲ့အတူဖြတ်သန်းသွားလာတဲ့အခါမှာချမ်းသာရရင်ဝန်တာပါတယ်ဆင်းရဲရင်စိတ်မဆိုးပါဘူး
Lưu A long lưu lý đi mì xì bò nó, phì bì kê đà. Thà giang mù, tui yên xây thê mà, ngà đàm yu lâu bì lạy à đèn đuổi. Xây xu kê đê, xây cao kê đê dù ra, lâu hoa mì xì bà hù hù hù. Thà đà mà lì mì xì đê gia thê gà, xì lì tì yong yong nè, xù tông bàn đi đê bìa. Xìm bìa yê đê. Khi lì dàm bà kên tì đê, bò gù tì yào yê xây gà, bà lạ bè phiu xì nè bìa bìa. Nhìn nó mùng nhà xì khẽ mẹ sù yên. Sẽ số sẽ cao đà mẹ xì khẽ mẹ sù yên. Phía khẽ đà mẹ ảy ả lòng bộ. Con nó bì bà, bì khẳng bì bà. Xem nà thị đi. Thì lúc này phía tay nè bộ nó. Hòa rùi gà mẹ ra gù. Nào sâu nó. Yê đò đà thị đi phía là ra bộ nó. Yê đò đà thị đi phía là đấy. Ai lúc phía là bì đà khá mà tụ con lông. Bì đi đau bè. Chô chọn cùng bió bia. Thầy à chàng tì yên, tù chàng tì bì bè. À chè tè nguyên gò bìo xì à mì xì lò ngô. Xì à xì à rì gà. Yì thà rà bè. Chè tò rà rà chàng gò, chè tè nguyên yì xì à mì xì gò. Phà phì lò lì xì lò. Phì à nè thà tù, chà nì lò. Phì à chàng tì yên, tù chàng tì rà bè. Phì à bà rà mì phì rà ô tù yên, tù bà rà mì phì rà gùi rà bè. Lù rì gà bìo mà bò. Yào chà tì à phì nì đè kù tù. Mì mà ngà bà lù phì rà rà thì ra ra mình ta trót vào đó bây giờ khám à na suy nghĩ ra nó na suy nghĩ ra ngà li ta li mui bi ngà gu tết chê li đâu nó sẽ bỏ mía vô sẽ cũng xíu ngà ta đi ông nè bà lão bị gì bị để bio bio bị ông bị bà rùi gà bà lão bị sai để bio bio cô chết để giao gia đi ông vậy chicken kiến rồi nè biểu đề tan đi vừa rồi chán chê mà bỏ tạm mà bỏ qua cứ mãi lo mình chịu tôi nói xoay này đấy tôi nhà bà mình phi bé bà đi hát được chân đi bị đấy bà đi hát chân đi rồi tết sau rồi biểu làm một hộp nó tết sau rồi đào rồi bia về đi đào ô bia đào pramazon đi đào ô bà đi chân đi bị đấy rồi là nói xoay này đấy đuổi thì à ha vui gala bao giờ nó đi cả bao go sau đi đấy lo chia ra nè ở đây đi gan sao vậy đó quý gala bó dân tế cả bó sao đi đà bà bê phía hà nê sa kì đà vò đi đà vi tù kà đà tân nà kà chì tê rùi nè kà rà lè mà chì rò bù sù rà lè nám thang rò bù xuyên ở đi nì hà tù lè phía đà nì bê mà là gà nà vi lì bà nà đà rè nà mà rè nà khà nà gò hà bà nè bà tè bì bìu bìm bìm xe mù mì xì rò bù lù chà đà nì hà lè tu lê về khán đa gu nè bật đề bi biu biên đa ác la biên nam sĩ đạo bồ mấy mà bồ cha cha đi học đi ăn chín này tu nè ba san nô lê cha cô ấy biểu đạo tu rung nè yao ya con nè xem cô mà nam lê đa cô mà mất đi đa cha nhau được khai cha đi lưu đi cả tu rung xin lê lên tay đan đê kí lê đa kiến du kí lê đa sĩ du an nay nô mấy yao bồ tao tao chỉ đa đa gu bia sản lưu tôn đi bốc bông nà dì gô. Phra bài tìa bió tù lô bò nò. Nì giám bà ôm. Bà phì lô phía yè gông gô. Tì lào thị bió nì à rà lê. Mì ngà phía gông gô tì lào tì nì lô lạ. Ê lô sản lưu tôn đi bông nà dì bió rè khá mà bò nò. Ô phra bài gà bián bió rè. Ê ngã lộ ở sinh trần này, phải nhà công vụ biểu bố xưa, phía này mà là, phải nhà công vụ biểu bố xưa, phía phía mà nhà mà hì, ngã lộ chỉ nhiều cái gì nhiều đó đó, phía ủy ban nào mà vụ, phía ủy ban mấy sinh này mà ngã lộ ba vụ, à tích được bao nhiêu vụ con nào vậy, bữa nay nói là, nhân đồ nhân gia lì đi này, tân đồ tân gia cao bì đó đi, cái này là kinh sinh này bao gồm về nhà mà quen quen bì đó. Lại lại quý bà này ra rồi, tôi đó đi mía để trên nhà bé. Ở cô lại đi đây bé. Bà sẽ lô rồi giờ tôi ra này, mà cô ta mà sẽ ngủ trên nhà. Phía trên mẹ trên à lông, phía cô tôi phía mẹ phía à lông à. Tôi cháu ngủ đuôi lại để trên đây mà, à cô tôi mẹ phía à. Ở đây lì, bió lô mía lì lù xây xù ra, ngà mì mà bà mía lô nì bà lì lù đuôi lại để khám à. Bió nì mẹ bà nì mẹ xù yên, xây mía xù tòa
Sẽ mà gom nhận phía đoài vậy. Tu à bàn mì phía phía đi học, phía làm mà. Họ hụt. Cô tu giá ba dì đồ đồ nào cả lấy là để lụt dạ phía mà. Họ đồ. Tu yên yuê chắc của tu bí ta. Nào cả cô tu phía bí bù ta. Lại kể ra. Thà chăng mô. Phía lòng à. Tất thả bè xa rồi. Tu nè tất thả bè xa ra. Phía lòng à. Phải yên sửa vô gồ vô đế xuyên. Phải yên sửa vô gồ vô đá. Bây giờ ông già đây là má đây là khi anh lão hóa miền đất này miền đất này ở sông đây đây hết rồi tôi lại sông nào về tôi cho biết mà bộ lô đi ra đâu ông đã bảo mấy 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 chuyện gì à bà bé tôi nói bây giờ bông gan là mất đi rồi luôn khi anh ye bà mẹ là mất đi vô số ra tôi chỉ lo gì à bà bé khi anh lão bà lâu đây bà phiền này đi bà phiền đi đây số ra vô con đến nét đuôi yo mà con đến nét đuôi bà tôi nói bây giờ chỉ là bị sinh khăn đấy đấy tôi nói bây giờ đi mà rồi bây giờ tôi đã chết xong phía đấy giờ tôi đi à đi ra mà sao mà lấy ai lâu lại bị đó chân cái đó à ô gì à là gì à con này đó thì lúc mà pi sâu nó này bộ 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 nó ai lúc mà con nó tụi bây giờ ra bộ lý con nó lúc bị khá đi xa trên lộ lộ cái đó mà xa xì trên lộ lộ bị khá đi nó mà chú vô cô à cô tu giá trên lộ lộ đó tôi mà vô cô tu bị gì trên lộ tại lộ bị đó bà mình phê phê rồi ra về ai lộ à con nó bió bị để khám à bị ba bị sổ rồi tôi à đừng có bia ra cô đừng có bia để khám à lên lần sẽ không để bia ai đi để gom nhiều bánh xe à lên thế à sửa đây mà lấy học về xí để đấy thế xin nói đi bộ ra nè xin mong là tao xin bà cô là lấy ta đã kết sân à thề đi chế độ ăn thề đi lấy học về xí để phía đất số mà bà phi lô đi lao được gu chi bi rồi đi lô được gu đi nhà được lấy số rồi lấy tiền chi lông bi mà bia tụi tôi đau đà à ô gì à về bia lấy tiền chi này các bà ra tiền phía tân này cả là tiền mà lấy tiền chi lông lông tụi tôi lông quá mà đau khổ phía tuổi về phía phi này bị là rồi phi này là tụi lông mau lấy phi xe mà tụi lông gu lấy tiền chi đi đi tụi tôi lông mà đau khổ để mua thêm bia đi mày mía để khi gì mà bia à gu mình thì chỉ lại bố hoa đào hoa ra này thì à đào hoa này hoa mà bây giờ sấy xoa ra này thì à mà bây giờ sấy xoa ra này hoa vừa khai lúa mùa vừa bây giờ sấy ô nhảy mà nhảy về lấy tiền trên này các bạn thấy nó lấy tiền trên đi đi tụi tôi lâu quá mà đang đào khai bù đấy tụi tôi bí bà luôn mà đang khai bù đấy tại vì mấy bia ta khai lì rồi đào mì đấy à ra rồi bây giờ một drama so bia quên là chơi tôi thấy thế mới đi làm chuyện cái đó, thì à tôi nói chơi mà, bây giờ bắt đã khó rồi, à bây giờ nhà mà đi, thật ra chả biết đâu, bắt đầu mà tu lu mía đấy, à bây giờ bán xí, so biết đâu, phía cả, cái đấy bị đau cổ, ở đây được cứu rồi, tôi đuổi, đông, sa sa ba ba, đi được khá lì rồi tôi đuổi đông, phía cổ sau đó bỏ đi, xem nhà thì bây giờ rồi ấy mà xong không biết cho bố bỏ nó thì cái này cái ba lúc bây giờ khám mà lòng cái này con nhà cái à xin bia nè à bây giờ nhà mà thân thân cha bị rồi đấy con đu của bị đấy bị con này của tôi bị đấy chạy mà tạm biệt đi ở phía trên mà đấy bia phía gì anh cháu không biết gì phía cái là lấy tiền phía bị ai đã khám về đang về đó ai lo đóng cái này rồi, à cô đi qua mà, thì cô ấy mà, tại chi đã về, mía đó cũng tự đã đi, xem mong là đi mía, xem mong là nói bia, đi đây này mày đi, thì cô ấy mà, thế đang giờ là bố bố, xem mong là lo về, xem nari bố đó lấy được bố chi đã về, xem nari bố đó lo, xem mong là lo về, xem bà cô là lấy được bố chi đã về, xem bà cô là đồ lo về, như thế mà.
ရတော်ရာထေလေထေရီလေတကိုကြည့်တာပဲအဘိညာဉ်ကမှဘလောက်ထိမြန်လဲဆိုရင်တဲ့မျက်စိလေးမှိတ်ပြီးတော့တရားကိုမှတ်လိုက်တာနဲ့အာယုံပြုတ်ကြည့်လိုက်တဲ့တိအသိချင်းတဲ့ကဘာတသိရတခဏတွင်းမှာအလုံးပြောင်းမြင်နေတယ်။ဟိုရော်လီပြီးခဲ့တဲ့ second ကဖြစ်ကြတာတော့မှပြန်တွေ့ဖို့ဖြစ်နိုင်တယ်။သူအဲ့လိုမဟုတ်ဘူး။တိအသိချင်းနဲ့ကဘာတသိအတွင်းဘာတွေဖြစ်ခဲ့တယ်ဘာတွေလုပ်ခဲ့အကုန်လုံးပြန်မြင်တာ။အိုးပြည်စုံလိုက်တာဒါကတော့ဦးဇင်းတို့မြင်တာဟုတ်တယ်။ပြည်စုံဖြစ်ခဲ့တာလေ။သူဖြစ်ခဲ့တာဘုရားတဆူအောင်ဖြစ်တာဟုတ်။မြတ်တော်ပြရဦးဇင်းတို့မြင်ပြီးဆိုရင်အော်ဘုရားကသူကိုယ်တိုင်ပါရမီဖြည့်လို့ပြည့်သွားတယ်ပေါ့။တခါကျရင်ကိုယ်ကိုယ်တိုင်ဖြည့်လို့မျှတာရှိတယ်လေ။ရဏတော့ကိုဟောတဲ့အခါမှာပင်စမဟာပရိစ္ဆာကေလောကတ္တစရိယံညတ္တစရိယံဘောဓတ္တစရိယံတိတေသောစရိယယောဆိုတဲ့စကားလုံးလေးကြားခုမှာပေါ့နော်ပင်စမဟာပရိစ္ဆာကေစွန်ကြီး၅ပါအဲ့ဒီစွန်ကြီး၅ပါကိုဘုရားလောင်းမနေနဲ့ဘယ်လောက်ပဲစွန့်စွန်လေးစွန့်လို့မရတာရှိတယ်ပရိယပရိစ္ဆာကမိမအဆုံးခံမှာရမိမအဆုံးမခံဘယ်လိုသွားလို့ပါအဲ့ဒါကြောင့်လေးသင်ချင်းတဲ့ကပါတသိန်းကာလာကလေးကနေတော့ဒီစုကိုပန်ခဲ့တာလေဒီလိုမျိုးပုံကိုဖြစ်စေခြင်းလို့တဲ့အိုးပိတ်တလိုက်တာနော်ပိတ်တလိုက်တာအဲ့ဟောစရာပဲကြီးညိုစရာပေါ့ဗျာဦးဇင်းတို့ကြည့်ပြီးတော့လေဟိုးကြီးညိုလိုက်တာဒါပေမဲ့ဦးဇင်းတို့ကလေဖះပဲကြီးညိုတယ်ဖះပဲကြီးညိုတယ်ပြောတာဗျာဖះနောက်မှဖះဖြစ်အောင်ထပ်ပံပေးခဲ့တဲ့ပုံပုံတရားကိုချင်းယူလို့တခါမှမတွေ့ရဘူး။ဖះမြင်နိုင်မြင်နိုင်။ဖះပြအောင်နောက်ကထပ်ပံပေးတဲ့ရေတော်တရားလည်းမြင်သိတာပေါ့။မေ့ကြည့်အောင်မြင်ခဲ့ဘူးလား။မမြင်ဘူး။သူတို့ကိုယ်ကိုပဲဗျာ။အမေခံဘဝနဲ့ပါရင်ဖြစ်ခဲ့ရတာ။ဒါပေမဲ့လေသူသည်လိုချင်လို့ဖြစ်ခဲ့တာမဟုတ်ပါဘူး။ရစေခြင်းလို့ပဲကုသိုလ်လုပ်ခဲ့တာဒါကြောင့်မို့သူများရဲ့စိတ်ထဲမှာပေါ့နော်ဖះအတ္တကြည်လုံးပါတယ်ဒါကတော့တွေးတဲ့ပုဂ္ဂိုလ်အဲတချို့ကကြတော့အဲ့လိုမဟုတ်ဘူးဖះပါရမီပြည့်ပါစေဆိုတဲ့ဆန္ဒနဲ့ဖြစ်ခဲ့တယ်ဆိုတော့မဟုတ်တော့ပါဘူးကွာသူလည်းအမျိုးသမီးတယောက်ပဲလေသူလည်းလှခြင်းပခြင်းမှာပေါ့သူလည်းရခြင်းမှာပေါ့သူလည်းပဲတစ်ခါကျစိတ်ဆိုးမှာပေါ့သူလည်းတစ်ခါကျစိတ်ကောင်းမှာပေါ့ဆိုတဲ့တန်တရားတွေရှိလာမှာဆိုလို့မရှိပါဘူးတဲ့လုံးဝမရှိပါဘူးတကယ့်ကိုအသက်88နှစ်အပွားကြီးကနော်ဘုရားရှိမတောင်းပန်ပြီးပြောနေတာဒါပေမဲ့ကိလေသာနဲ့မဟုတ်ဘူးနော်ကိလေသာမဲ့ဗျာလောဘမရှိဘူးဒေါသမရှိဘူးမောဟမရှိဘူးလောဘဒေါသမောဟရှိတဲ့ပုဂ္ဂိုလ်တွေကသာအဂတိလိုက်စားတာသန္တာဂတိဒေါသဂတိမောဟဂတိဘယဂတိတခါကျရင်မသိလိုက်မသိပါတာနဲ့ပြောမိတဲ့စကားလည်းရှိတတ်တာကိုသူ့အနေနဲ့မသိလို့ပြောတဲ့စကားဆိုတာရှိเสียအကြောင်းကိုမရှိဘူးမဟာပညာပတ်တယ်ဗျာတကူရာမှာဘိညာဉ်ရာမှာအထက်တန်းကျလွန်းနေဒီလိုမျိုးဂုံသိက္ခာရှိတဲ့ပုဂ္ဂိုလ်တယောက်ရဲ့စကားမားเสียမှာမရှိပဲဘူးဗျာတချို့ကထင်မှာပေါ့နော်ဂုံကြီးတဲ့ပုဂ္ဂိုလ်တယောက်ရဲ့သိက္ခာကျမှာဆိုလို့ဟာထေးပြီးတော့ပြောပြတာပါကွာလို့ထင်လဲထင်အောင်ပါလောဘဒေါသမောဟကိန္နာနဲ့တင်လုံလောက်တယ်ဗျာလောဘဒေါသမောဟကိန္နာနဲ့တင်လုံလောက်တယ်ဒီလိုပြုတ်ပုံကိုရေစကားမားစံမရှိဘူးစိတ်လည်းမစုပ်ခဲ့ဘူးစိတ်လည်းမကောက်ခဲ့ဘူးဒါပေမဲ့လှုပ်တဲ့ကုသိုလ်သာပြည့်စေခြင်းကြတာပါဒါဒီရောရဲ့မှန်တဲ့သစ္စာစကားပေါ့လေအကောင်လို့သူဖြည့်ရှင်းခဲ့တာနောက်ဆုံးဗျာအားလုံးပြီးသွားပြီပေါ့ဗျာသူကြောင့်တော့အဲ့မှာရှိတဲ့ပရိသတ်ကလည်းအာလုံသိလိုက်ပြီကိုဗျ။နောက်ဆုံးဘာလို့မှာအသက်88နှစ်မှာအနုပါတိတေတာပြိနိဗ္ဗာန်ခန္ဓာအကျွင်းမရှိဘဲနဲ့နိဗ္ဗာန်ကိုမြင်မှပြသွားတာ။ထိုက်တန်လုံးမကထိုက်တန်လုံးပါတယ်။ကဘာတသိမ့်ပါရမီဖြစ်ခဲ့တဲ့ပုဂ္ဂိုလ်တောင်မှဗျာလောဘဒေါသမောဟကင်းပြီးတော့တန်တိဒုက္ခနိဗ္ဗာန်ကိုယောက်ျားသိတာပဲ
ဖျားတဆူဖြစ်ဖို့အတွက်နောက်ကနေထောက်ပံ့ပေးခဲ့တဲ့အမျိုးသမီးတယောက်ပါပရိနိဗ္ဗာန်ဆံပြီးတော့နိဗ္ဗာန်ရောက်တာဆံကိုမဆံဘူးလွယ်ကူလုံးနဲ့ပြောရမှာပေါ့လေဒါပေမဲ့ဖြတ်သန်းခဲ့တဲ့ဘဝကတော့နဲတာပေါ့ပေါ့ကိုကသာနဲတာမဟုတ်တွေးပေမဲ့လေသူကတော့ကျဉ်းနှံ့နေတာထုံစံပေါ်ဗျာသာသမီချစ်ပါတယ်ဆိုရင်မိဘတွေသာသမီအောင်မြင်တာကြည့်ပြီးတော့ကျေနပ်တယ်လို့ပေါ့အခုလည်းဒီတိုင်းပဲဖျားလောင်းကိုချစ်ခဲ့တဲ့ရသောဒရာထေတွေဖျားဖြစ်ပြီဆိုတာနဲ့ကျေနပ်တာပဲလေမှန်းကြည့်ပေါ့ကိုချင်းစာကြည့်ပေါ့ဒါရသောဒရာထေတွေရဲ့ပိတ္တနိုင်စွမ်းချစ်တတ်နိုင်စွမ်းအောစရာပဲဗျတခါလောက်ချီးမြှုပ်တဲ့စိတ်နဲ့ဖတ်ကြည့်ပေါ့နော်ဒါကြောင့်ဖျားကိုဥရစိတ်ထဲမှာအံပြုပြီးတော့ပူဇော်ပြီးဆိုရင်အဲ့ဒီဖျားဖြစ်အောင်နောက်ကထောက်ပံ့ပေးခဲ့တဲ့ယေသူရာ33ကိုလည်းပဲနည်းနည်းလေးအံပြုပြီးတော့ပူဇော်ကြည့်ပေါ့ဗျာသူလည်းပဲကိလေသာကင်းသူပဲလေဗျာနော်အဲ့ဒါကြောင့်အထက်ကရာဆရာကိုယ်တိုင်ကတဲ့အကြက်တဝင်းရေးစရာအကြောင်းမရှိဘူးဖျားအကြောင်းကြီးရင်သူအကြောင်းကြီးတာနည်းသူပဲအခုပြောတာကြတော့သူကိုယ်တိုင်ဖះကပြောလို့တကယ်လို့သာဖះကနေပြီးတော့လေတကူလည်းပြပါသံတရားကင်းအောင်လည်းပဲပြောပါလို့မပြောခဲ့ဘူးဆိုရင်သူဘာမှပြောမှာဟုတ်ဘူးဗျသူလှုပ်လှုပ်ခဲ့တာလေဂုံယူခြင်းတော့လှုပ်ခဲ့တာမှာပေါ့ဒါသူပြောပြီးသားလေဆန္ဒတွေပြုခဲ့တယ်တောင်ဆိုတွေပြုတ်ခဲ့တယ်ကုသိုလ်လုပ်ခဲ့တယ်အဲ့ဒါသူ့အတွက်တစ်ခုမှမပါဘူးအဲ့ဒါသစ္စာပဲဟာတော်တော်မလွယ်ဘူးပဲကိုဆိုရင်ပြောလို့မရဘူးငါလုံးခက်တဲ့မြန်ငါလုံးခက်တဲ့မြန်မင်းတွယ်ပဲကိုကပြောရင်ပြောမှာဒါပေမဲ့သူ့စီကညှို့နေတဲ့စိတ်ကိုမှရှီကောင်းရှီနေနိုင်တယ်အတ္တမှမကင်းတာကိုတချို့ပြောမှာပေါ့လေပြေတော်ရထရီဖြစ်မှာလောဘဒေါသမောဟကင်းတာလေလောဘဒေါသမောဟရှိတုန်းကဒီစိတ်တွေမဖြစ်ဆိုဘာနဲ့အာမခံပါလဲတန်တရားရှိနေနိုင်တယ်ဒါကြောင့်မို့ရှင်းရှင်းပဲသူကထေရီမာကြီးတယောက်အနေနဲ့အိုကြီးအိုမဖြစ်နေတဲ့အဖွားကြီးတယောက်အနေနဲ့ခိလန်သာကိရိတာကင်းစင်နေတဲ့ပုဂ္ဂိုလ်တယောက်အနေနဲ့ပြီးတော့ဖရာလောင်းရဲ့ပါရမီဖြစ်ဖက်တယောက်အနေနဲ့သစ္စာစကားကိုသူဆိုခဲ့တာပဲအမဆိုတာမရှိဘူးဒါကြောင့်စိတ်ထဲမှာတန်တရားတောင်းအထားကြပါနဲ့လို့ပြောတာ ਨੇ သူတို့ပဲအမျိုးသမီးတော့အမျိုးသမီးပေါ့ဒါမဲ့အာကအမျိုးသမီးလေဒါကြောင့်မို့နာစရာကိုတွေးစရာမရှိဘူးတဲ့သူတို့ ਨੇ ตาစရာပဲတွေးပြီးတော့ချီးမြှင့်တဲ့စိတ်ကိုပဲမွေးရပါဟိုးပြေစုံလို့ ਨੇ အမျိုးသမီးပေါ့လေဒါကြောင့်မို့အမျိုးသားတွေပဲစိတ်ထားကောင်းတယ်လို့မထင်နဲ့အမျိုးသမီးရဲ့စိတ်ထားကောင်းတာပါပဲအမျိုးသားတွေပဲညံကောင်းတယ်မထင်နဲ့အမျိုးသမီးလည်းညံကောင်းတာပါပဲအမျိုးသားပဲတကိုးရမှာထက်တန်းကြတယ်မထင်နဲ့အမျိုးသမီးလည်းတကိုးရမှာထက်တန်းကြတာပါပဲဒါကြောင့်မို့နာပရောပရဏီကိုဘေဒနာတိမညေတာကတစီနာဂိဉ္စီဘလို့အကြောင်းနဲ့မှာဘသူကမှအထင်သေးစရာအကြောင်းမရှိဘူးဘာဖြစ်လို့များအထင်သေးတဲ့စိတ်ကိုဝိညာဏလေဘာဖြစ်လို့မြာအထင်သိစေတတ်တဲ့မာနာကိုငွေထားရတာလေ။နောက်အခုဆိုရင်အိုးယောက်ျားဖြစ်ဖြစ်မိန်းမဖြစ်ဖြစ်ကုသိုလ်လုပ်တဲ့နေရာမှာထပ်တို့ကြတယ်ဒန်းတို့ဖြစ်တယ်ဆိုတာသက်သေပဲ။ဥစ္စလို့ရင်မျက်စိမှာဖះကိုမြင်တာပဲရှိတယ်။အခုဆိုရင်မြင်ကြည့်လိုက်ပါဖះနောက်မှာကတ်နေတဲ့ဖះလိုပဲပါရမီဖြစ်ခဲ့ရတဲ့ရေတော်ဒရာထေရီတပါးရှိပါတယ်။အိုးဘုရုဇင်မို့လို့မကူကွနိုင်ဘူးလာမပြောပါနဲ့လောဘဒေါသမောဟကင်းနေတဲ့အရိယာအစစ်ကြီးပါနော်နောက်နောက်မှာပေါ့နော်ဘုရားကိုအောင်ပြုတိုင်းအောင်ပြုတိုင်းအိုးအရဟံကိလေသာကင်းစင်တော်မူသောမြတ်စွာဘုရားအိုးကိလေသာကိုကင်းစင်အောင်နောက်ကထောက်ပံ့ပေးတော်မူတဲ့ရေတော်ဒရာထေရီဘုရားပေါ့အကုသိုလ်မဖြစ်ပါဘူးကုသိုလ်ထိုးတာတတပူတိုးတယ်ပညာပူပွားတယ်လေအသူများမလုပ်တဲ့ဟာလုပ်လို့ဘာထုမှထူတာပေါ့ကျင်ယူတဲ့စိတ်ကိုမွေးတာအပြစ်မဟုတ်ပါဘူးတည်တဲ့စိတ်ရှိတာအပြစ်မဟုတ်ပါဘူးကိုကကျေစုတင်တဲ့ပုံစံတရားဆိုရင်ကျေစုတင်ရမှာပဲလေ
ဦးဇင်းတော်ဖះပဲကျေးဇူးတင်နေတာဖះပြောင်းလုပ်ပေးခဲ့တဲ့ပုဂ္ဂိုလ်ဘယ်သူမှကျေးဇူးမတင်ကျင်ယူတဲ့စိတ်ပဲရှိတာကျေးဇူးတင်တဲ့စိတ်မရှိဘူးအဲဒီနေ့ကစပြီးတော့နည်းနည်းလေးပြုပြင်ပြောင်းလဲကြည့်ပြီးတော့ကျင်ယူတတ်အောင်ကျေးဇူးတင်အောင်ကြိုးစားကြပါတော့နော်ဒါကြောင့်မသာသနာတစ်ခေတ်တစ်ခါထွန်းတော့တဲ့ကာလမှာအဲ့သာသနာဖခင်ကြီးရဲ့နောက်မှာသာသနာမိခင်ကြီးလည်းရှိတယ်ဆိုတာမိမထားပါနဲ့နောက်ဘုရားပွင့်လဲပဲရေတော်တော်ထေရီလိုပဲနောက်ထေရီတပါရှိနေအောင်ပါပဲဘုရားတိုင်းဘုရားတိုင်းမှာနောက်ကနေပြီးတော့ဘုရားဖြစ်အောင်ကုသိုလ်တွေစုစည်းပေးတဲ့ပုဂ္ဂိုလ်ကုသိုလ်ဖြစ်ပြီးတဲ့ပုဂ္ဂိုလ်ဟာရှိနေအောင်ပါပဲဒါကြောင့်မို့ကိုကိုကြွယ်တဲ့ဂေါတမဘုရားကိုပဲကြည်ညိုတာမျိုးမဖြစ်စေပဲနဲ့ဂင်္ဂါဝါလို့အသက်ဆုံးမြတ်ကပွင့်ခဲ့ပြီးတဲ့ဘုရားတွေနောက်ထပ်ပွင့်မဲ့ဘုရားတွေကိုလည်းပဲကြည်ညိုတဲ့စိတ်မျိုးဝေးဒါတွေမကဘူးဘောဓမဖះကိုဖះဖြစ်အောင်နောက်ကထောက်ပံ့ပေးခဲ့တဲ့ရတ္တရာထေရီကိုပဲမြင်မနေပဲနဲ့ဖះတိုင်းဖះတိုင်းမှာဒီလိုမျိုးပါရမီကိုပြည့်အောင်ပြည့်ပေးတဲ့ပုဂ္ဂိုလ်တွေရှိတယ်ဆိုတာကိုသတ္တစရိနဲ့ကြည်ညိုအောင်ဝါကြည့်ဖို့ကုသိုလ်တွေဘလောက်ထိတိုတယ်မလဲကုသိုလ်တွေဘလောက်ထိပွားမလဲဆိုတော့မှန်ကြည့်ကိုယ်တို့လိုချင်တဲ့ပုံကိုအတွက်ကိုယ်တို့အပြစ်ပေးနိုင်တဲ့အခြေအနေတစ်ခုပဲဗျနော်အဲကြောင့်တစ်တတ္တာကိုမင်းမြူပါနှစ်ပညာကိုကျင့်သုံးပါတတ္တာမွေးမြူပြီးတော့ပညာကျင့်သုံးတဲ့အခါမှာတတိထလိုက်တာနဲ့တပြင်းနဲ့အရိယဖြစ်ပြီလို့မှန်နော်အဲဒါကြောင့်ကြည်ညိုတဲ့စိတ်ကိုမွေးပြီးတော့ဒီနေ့ကစပြီးဖះဖះလို့ပြောပြီးဆိုရင်ဖះနောက်မှလीဖះဖះအောင်ထောက်ပံ့ပေးတဲ့ပုံကိုတရားရှိတယ်ဆိုတာကိုတတိလေးကပ်ပြီးတော့ဘောနောကျင်းယူတဲ့စိတ်နဲ့ပူဇော်ပါရှိခိုးပါเนาะဒါကြောင့်မို့တရားချေခင်တို့ရှင်များနေမိမိတို့ဘဝအရှင်သန်စဉ်ကာလမှာဘုရားဟောကြားမြတ်တရားများကိုကျင့်ကြံကြုပ်ဘဝများအားထုတ်ပြီးတော့သစ္စာလေးပါမြတ်တရားကိုပိုင်းခြားထင်ထင်သိမြင်ကဘုရားစာရှိတဲ့အရိယာသူတော်ကောင်းများမြဲမောက်ပြုရာဖြစ်တဲ့နိဗ္ဗာန်ကိုလင်းမြန်စွာမြဲမောက်ပြုနိုင်တော့သူတော်ကောင်းများဖြစ်ကြပါစေကုန်သတည်းအာဒုအာဒုအာဒုရာချခင်ယောဂီသူတော်ရှင်များအားလုံးပူကျမ်းမှာစိတ်ချမ်းသာကြပါစေ